नमस्कार मु जितेंद्र आपण मानक स्वागत करुच्ची दैनिक न्यूज ओडिया चैनल को। तो आज सारा दिन कौन सब बछा बछा और टॉप न्यूज गुड़िक रही चलते ये संपूर्ण भिडियो जाणी नवा। राज्य में आहरी 3 दिन प्रबल वर्षार संभावना चलते देखी नवा संपूर्ण अपडेट कौन रही। राज्य में आहरी 3 दिन लगी रही प्रबल वर्षा एने सूचना देते पाणीपाग विज्ञान केन्द्र। 17 तारिख अर्थात आज 20 जून 2025 मध्य ओडिशार विभिन्न जिले में प्रबल अति प्रबल वर्षा होबार नहीं वज्रपात सहित झड़ वर्षा होबार संभावना रही पाणीपाग विज्ञान पूर्वानुमान करिछि। उत्तर पश्चिम बंगोपसागर उपरे घूर्णिबलय सक्रिय रही वर्तमान समुद्र पतन ठारू 5.8 किलोमीटर उच्चतार दक्षिण पश्चिम आड़ को ढली रही। 24 घंटा पर ओडिशार जगतसिंहपुर कटक और कलाहांडी जिले में गोटे कि 2टी स्थान में बिजुली घड़घड़ी सह प्रबल अति प्रबल वर्षा और झटका पवन बेग 30 ରୁ 40 किलोमीटर प्रति घंटार होबार संभावना रही। एसह 17 जून पर ऑरेंज अलर्ट जारी ओडिशार मयूरभंज केन्दुझर और सुंदरगढ़ जिले में गोटे कि 2टी स्थान में बिजुली घड़घड़ी सह प्रबल अति प्रबल वर्षा और झटका पवन बेग 30 ରୁ 40 किलोमीटर प्रति घंटार होबार संभावना रही। चलन देखिए परवर्ती अपडेट कौन रही। विद्यालय रे माँ माने जांच करेंगे मध्याह्न भोजन। चलन देखी नवा संपूर्ण अपडेट कौन रही। एणिकी माँ माने स्कूल मध्याह्न भोजन करेंगे जांच। ग्रीष्म प्रवाह को दृष्टि रखी एप्रिल 23 तारिख राज्यर समस्त स्कूल छुट्टी घोषणा कर बेले जून 20 खोल समस्त विद्यालय। यही अवसर में राज्यर समस्त सरकारी और सरकारी अनुदान प्राप्त विद्यालय गुड़िक शिशु बाटिका ठारू 10म श्रेणी पर्यंत समस्त छात्र छात्री मानू आसंता जून 20 तारिख मध्याह्न भोजन प्रदान करा। एने विद्यालय गणशिक्षा विभाग सबु जिला शिक्षा अधिकारी को चिठी लिखिछन्ति। प्रधान शिक्षक एसएमसी उपस्थिति में सीआरसीसी एवं बीईओ खाद्य जांच करेंगे। रोषैशाला को संपूर्ण परिष्कार एवं शुद्धिकरण पर निर्देश जारी करा जायछि। डीईओ बीईओ एवं सीआरसीसी निरवच्छिन्न क्षेत्र परिदर्शन करी जांच करेंगे। सब विद्यालय फूड टेस्टिंग रजिस्ट्रेशन रहिबो। पिलांको अभिभावक विशेषकर माँ माने खाद्य जांच करें। चलन देखा परवर्ती अपडेट कौन रही। आरंभ हो जनगणना यही सबू प्रमाणपत्र प्रस्तुत रखि था। चलन देखी नवा संपूर्ण अपडेट कौन रही। सबू कल्पना जल्पनार अंत घटिला। देश में जनगणना आरंभ होला प्रक्रिया। जनगणना अधिनियम 1948 अनुसार केंद्र गृह मंत्रालय पक्षर विज्ञप्ति जारी करा जायछि। 2टी पर्यायर हेब जनगणना कार्य। भारत में प्रथम थर पर जनगणना और जातिगत जनगणना एका संगे करा जाउछि। जो कर्मचारी माने जनगणना करेंगे से प्रथम तालीम दिज्व। तेबे दीर्घ 16 वर्ष पर देशर जनगणना आरंभ हो 1 मार्च 2027 रे प्रकाश पाइब जनगणनार पूर्णांग रिपोर्ट। देशर जनसंख्या केते से महिला और पुरुषों संख्या केते ताहा जना पड़िबो। केंद्र सरकार विज्ञप्ति पर ओडिशा प्रस्तुति आरंभ हो जाइछे। जनगणना निर्देशक निखिल पवन कल्याण कहते ओडिशार एआई भित्तिक जनगणना करा। साधारण लोक जनगणना पाई तांकर तथ्य एकजुट कर रखु। चलित जनगणना संपूर्ण डिजिटल प्रक्रिया करा। जनगणना समय मोबाइल ऐप व्यवहार करा। जनगणना प्रक्रिया सरिया पर डिलिमिटेशन प्रक्रिया आरंभ करि केंद्र सरकार, जहाद्वारा 2029 बेलू देशर पूरा राजनीतिक चित्र बदली। चलन देखा परवर्ती अपडेट कौन रही। पीएम किसान टंका को नहीं बड़ खबर। यही दिन मिल चाषी को 20तम पीएम किसान किस्ती। चलन देखी नवा संपूर्ण अपडेट कौन रही। प्रधानमंत्री किसान सम्मान निधि योजना पीएम किसान अधीन में चाषी मैंने प्रतवर्ष 6000 टंकार आर्थिक सहायता पाइपारि थांते, जहाँ 3टी किस्ती 2000 टंकार समान किस्ती सीधा सड़क से बैंक अकाउंट को पठा जाए। एपर्यंत सरकार 19टी किस्ती जारी कर सारी, जार शेष किस्ती 19तम किस्ती 2025 फेब्रुआरी चाषी अकाउंट को पठा जाइथिला। एबे चाषी मैंने 20तम किस्ती अपेक्षा रही। एक रिपोर्ट अनुसार 2025 जून 20 सुधा यह किस्ती चाषी अकाउंट को आसीपे। तेबे सरकार पक्षर एने एपर्यंत कौन आनुष्ठानिक घोषणा कर। चलो देखिए परवर्ती अपडेट कौन रही। प्रथम श्रेणी युक्त 2 छात्र छात्री मान पाठपढ़ा मिल 15,000 टंका। चलो देखी नवा संपूर्ण अपडेट कौन रही। निर्वाचन प्रतिश्रुति पूरण करने सरकार तालिक बंधनम योजना आरंभ करिसेंति। एही योजना रे योग्य परिवार को प्रति स्कूल पिला मानक पई वार्षिक 15,000 टंका लेखाएं प्रदान कराजिबो। परिवार रे पिला संख्या निर्विशेष रे एही योजना प्रथम श्रेणी युक्त 2 पर्यंत लागू कराजिबो। 2024 निर्वाचन समय रे टीडीपी मुख्य एन चंद्रबाबू नायडू आंध्र जनता को सुपर 6 कल्याण प्रतिश्रुति देथिले। यह तालिक बंधनम योजना यार एक अंश अटे। सरकारी निर्देश अनुसार यह योजना सीधा सड़क आर्थिक सहायता माध्यम माँ एवं अभिभावक मानू सशक्ति करें। सरकारी सचिव कोना शशिधर कहते सरकार
ତିର୍ଲିକ ବନ୍ଦନମ ଯୋଜନା କାର୍ଯ୍ୟକାରୀ କରିବା ପାଇଁ ନିର୍ଦ୍ଦେଶାବଳୀ ଜାରି କରିଛନ୍ତି, ଯାହା ରାଜ୍ୟ ସରକାର ମା କିମ୍ବା ଅଭିଭାବକମାନଙ୍କୁ ସଶକ୍ତ କରିବା ପାଇଁ ଏକ ପ୍ରମୁଖ ପଦକ୍ଷେପ ଅଟେ। ପ୍ରତ୍ୟେକ ଯୋଗ୍ୟ ମା ଅଭିଭାବକମାନଙ୍କୁ ପ୍ରତି ଶିଶୁ ପାଇଁ ବାର୍ଷିକ 15,000 ଟଙ୍କା ଆର୍ଥିକ ସହାୟତା ପ୍ରଦାନ କରାଯାଇଛି। ତେବେ ସ୍କୁଲ ଭିତ୍ତିଭୂମି ପରିମଳ ଏବଂ ପରିମଳ ବ୍ୟବସ୍ଥାର ଉନ୍ନତି ପାଇଁ 15,000 ଟଙ୍କା ସହାୟତାରୁ 2,000 ଟଙ୍କା କାଟି ନିଆଯିବ ବୋଲି ସେ ସୂଚନା ମଧ୍ୟ ଦେଇଛନ୍ତି। ଏହି ଯୋଜନା ଦ୍ୱାରା 67 ଲକ୍ଷରୁ ଅଧିକ ଛାତ୍ରଛାତ୍ରୀ ଏବଂ 43 ଲକ୍ଷ ମା ଉପକୃତ ହେବେ ବୋଲି ଆଶା କରାଯାଉଛି। ତ ଏହି ଖବରଟି ଥିଲା କେବଳ ଆନ୍ଧ୍ରପ୍ରଦେଶର ଅଧିବାସୀମାନଙ୍କ ପାଇଁ। ତ ଆମ ଓଡ଼ିଶାରେ ଯେଉଁମାନେ ଏହିଭଳି ଯୋଜନା ଚାହୁଁଛନ୍ତି ସେମାନେ ଆମ ଭିଡ଼ିଓ ତଳେ ନିଶ୍ଚିତ ଭାବେ କମେଣ୍ଟ କରିପାରିବେ। ଚାଲନ୍ତୁ ଦେଖିବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ଜୁନ୍ 20 ତାରିଖରେ ଭୁବନେଶ୍ୱରରେ ରୋଡ୍ ଶୋ କରିବେ ପ୍ରଧାନମନ୍ତ୍ରୀ। ଆସନ୍ତା ଜୁନ୍ 20 ତାରିଖରେ ଓଡ଼ିଶା ଗସ୍ତରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ବାୟୁସେନାର ସ୍ୱତନ୍ତ୍ର ବିମାନ ଯୋଗେ ଅପରାହ୍ନ 3:40 ଭୁବନେଶ୍ୱରରେ ପହଞ୍ଚିବେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ବିମାନ ବନ୍ଦରରୁ ଜନତା ମଇଦାନ ଯାଏ ଦିନ 3:45ରୁ 4:15 ଯାଏଁ ରୋଡ୍ ଶୋ କାର୍ଯ୍ୟକ୍ରମ ହେବ। ଏହାପରେ ଅପରାହ୍ନ 5:30 ଯାଏଁ ବିଜେପି ସରକାର ବର୍ଷପୂର୍ତ୍ତି କାର୍ଯ୍ୟକ୍ରମରେ ରହିବେ ବୋଲି ଜଣାପଡ଼ିଛି। ଏହାପରେ 5:50 ଭୁବନେଶ୍ୱର ବିମାନ ବନ୍ଦରରୁ ସ୍ୱତନ୍ତ୍ର ବିମାନ ଯୋଗେ ଫେରିଯିବେ। ଅନ୍ୟପଟେ ମୋଦିଙ୍କ ଗସ୍ତକୁ ନେଇ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍ତି ଯେ ରାଜ୍ୟ ସରକାର ଏହି ବର୍ଷର ଉପଲବ୍ଧି ଅନେକ ରହିଛି। ଡବଲ ଇଞ୍ଜିନ୍ ସରକାର ଇଏ ହେଉଛି ବର୍ଷପୂର୍ତ୍ତି, କାରଣ ରାଜ୍ୟରେ ବିଜେପି ସରକାରଙ୍କୁ 1 ବର୍ଷ, କେନ୍ଦ୍ରୀୟ ମୋଦି ସରକାରଙ୍କୁ 11 ବର୍ଷ ପୂର୍ତ୍ତି। 1 ଆଉ 11 ମିଶି 111 ସ୍ପିଡ୍ରେ କାମ କରିବ ଡବଲ ଇଞ୍ଜିନ୍ ସରକାର। ଉଭୟ ମୁଖ୍ୟମନ୍ତ୍ରୀ ଏବଂ ପ୍ରଧାନମନ୍ତ୍ରୀ ଲୋକମାନଙ୍କୁ ବିଜେପି ସରକାର କାମର ରିପୋର୍ଟ କାର୍ଡ ଦେବେ। ଚାଲନ୍ତୁ ଦେଖିବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ବ୍ୟାନ୍ ହେଲା ଫାଷ୍ଟଫୁଡ୍ ଦୋକାନ। ଚାରିଆଡ଼େ ହଇଜା ଏବଂ ଡାଇରିଆ ହୁ ହୋଇ ବଢ଼ିବାରେ ଲାଗିଛି। ସେଥିପାଇଁ ଏହାକୁ ଦୃଷ୍ଟିରେ ରଖି ଯାଜପୁର ବୋରି ଅଞ୍ଚଳରେ କର୍ତ୍ତୃପକ୍ଷ 2 ସପ୍ତାହ ପାଇଁ ସମସ୍ତ ଖାଦ୍ୟପେୟ, ଫାଷ୍ଟଫୁଡ୍ ଷ୍ଟଲ୍, ମାଂସ ଦୋକାନ ଏବଂ ପାଣି ପ୍ୟାକେଜିଂ ୟୁନିଟ୍ ସମ୍ପୂର୍ଣ୍ଣ ବନ୍ଦ କରିବାକୁ ନିର୍ଦ୍ଦେଶ ଦେଇଛନ୍ତି। ଗତ କିଛି ଦିନ ମଧ୍ୟରେ ଏଠାରେ 700ରୁ ଅଧିକ ଲୋକ ଆକ୍ରାନ୍ତ ହେବ ଏବଂ 13 ଜଣଙ୍କରୁ ଅଧିକ ମୃତ୍ୟୁ ଯୋଗୁଁ ଏହି ପଦକ୍ଷେପ ନିଆଯାଇଛି। ବୀର ତହସିଲଦାର କାର୍ଯ୍ୟାଳୟ ଏବଂ ସାର୍ବଜନୀନ ନୋଟିସ୍ ଜାରି କରି ହୋଟେଲ, ରାସ୍ତାକଡ଼ର ଢାବା, ରେଷ୍ଟୁରାଣ୍ଟ, ମାଛ ଏବଂ କୁକୁଡ଼ା ଦୋକାନ ବନ୍ଦ କରିବାକୁ ବାଧ୍ୟତାମୂଳକ କରାଯାଇଛି। ସରକାରୀ ଅନୁମତି ବିନା ଯେ ଏହାକୁ ଖୋଲିବ ତେବେ ନିୟମ ଉଲ୍ଲଂଘନକାରୀଙ୍କୁ ଦଣ୍ଡ ଦିଆଯିବ ବୋଲି ମଧ୍ୟ ସ୍ପଷ୍ଟ କରାଯାଇଛି। ଏହି ରୋଗକୁ ରୋକିବା ପାଇଁ ବିବାହ, ଜନ୍ମଦିନ, ଧାର୍ମିକ କାର୍ଯ୍ୟକ୍ରମ ଏବଂ ଭୋଜି ଭଳି ସାମୂହିକ ସମାବେଶକୁ ବନ୍ଦ କରାଯାଇଛି। ତା ସହିତ ଖାଦ୍ୟ ସୁରକ୍ଷା ଯାଞ୍ଚକୁ ମଧ୍ୟ ଜୋରଦାର କରାଯାଉଛି। ଚାଲନ୍ତୁ ଦେଖିବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ଆସିଲା ବଡ଼ ଶିକ୍ଷକ ନିଯୁକ୍ତି ସୁଯୋଗ। ଇଚ୍ଛୁକ ପ୍ରାର୍ଥୀ ଆବେଦନ କରିପାରିବେ। ଅଧିକ ବିବରଣୀ ପାଇଁ ଆପଣମାନେ ଏହାର ଅଫିସିଆଲ ୱେବସାଇଟକୁ ଯାଇ ମଧ୍ୟ ଚେକ୍ କରିପାରିବେ। ପଦବୀ ସମ୍ପୂର୍ଣ୍ଣ ବିଷୟରେ ଜାଣିନେବା। ପଦବୀ ରହିଛି 1300ଟି ପଦବୀ। ଜୁନ୍ 18 ତାରିଖରୁ ଜୁଲାଇ 17 ପର୍ଯ୍ୟନ୍ତ ଇଚ୍ଛୁକ ପ୍ରାର୍ଥୀମାନେ ଆବେଦନ କରିପାରିବେ। ଆବେଦନକାରୀଙ୍କ ବୟସ 21 ବର୍ଷ ଧାର୍ଯ୍ୟ କରାଯାଇଛି। ୟୁଆର୍ ଏବଂ ଇଡବ୍ଲ୍ୟୁଏସ୍ ବର୍ଗର ପ୍ରାର୍ଥୀମାନଙ୍କ ପାଇଁ ବୟସ ସୀମା 40 ବର୍ଷ ରହିଛି ଓ 6 ବର୍ଗ ପୁରୁଷଙ୍କ ପାଇଁ 42 ବର୍ଷ ଏବଂ ଅନୁସୂଚିତ ଜାତି ଜନଜାତି ପ୍ରାର୍ଥୀମାନଙ୍କ ପାଇଁ ବୟସ 45 ବର୍ଷ ମଧ୍ୟ ଧାର୍ଯ୍ୟ କରିଦିଆଯାଇଛି। ଆବେଦନକାରୀ ସ୍କୁଲରେ ନିହାତି 50% ମାର୍କ ହାସଲ କରିଥିବା ଆବଶ୍ୟକ। ଏହା ସହିତ ଆବେଦନକାରୀ ପୋଷ୍ଟ ଗ୍ରାଜୁଏଟ୍ କରିଥିବା ଜରୁରୀ। ଏହା ସହିତ ବିଏଡ୍, ବିଏଇଡି, ବିଏସସି, ଇଡି ଡିଗ୍ରୀ ହାସଲ କରିଥିବା ଆବଶ୍ୟକ। ପଦବୀ ଅନୁସାରେ ଶିକ୍ଷାଗତ ଯୋଗ୍ୟତା ଭିନ୍ନ ଭିନ୍ନ ରଖାଯାଇଛି। ତେଣୁ ପ୍ରାର୍ଥୀମାନଙ୍କୁ ଆବେଦନ କରିବା ପୂର୍ବରୁ ଥରେ ବିଜ୍ଞପ୍ତି ପଢ଼ିବାକୁ ନିର୍ଦ୍ଦେଶ ଦିଆଯାଉଛି। ଆପଣମାନେ ଏହାର ଅଫିସିଆଲ ୱେବସାଇଟକୁ ଯାଇ ବିଜ୍ଞପ୍ତି ପଢ଼ିପାରିବେ। ଆବେଦନ ଶୁଳ୍କ ପାଇଁ ଜୁଲାଇ 19 ତାରିଖ ଧାର୍ଯ୍ୟ କରାଯାଇଛି। ଏହି ନିଯୁକ୍ତିରେ ମନୋନୀତ ହେବା ପରେ ପ୍ରାର୍ଥୀମାନଙ୍କ ମ୍ୟାଟ୍ରିକ୍ ସ୍ତର ନିଯୁକ୍ତି ଦରମା ପାଇବେ। ମନୋନୀତ ପ୍ରାର୍ଥୀମାନେ ପ୍ରତି ମାସରେ 34,400 ଟଙ୍କାରୁ 1,12,400 ଟଙ୍କା ପର୍ଯ୍ୟନ୍ତ ଦରମା ପାଇପାରିବେ। ଏହାର ଅଫିସିଆଲ ୱେବସାଇଟ୍ ହେଲା ଝାଡ଼ଖଣ୍ଡ ଷ୍ଟାଫ୍ ସିଲେକ୍ସନ୍ କମିଶନ। ଚାଲନ୍ତୁ ଦେଖିବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ବଢ଼ିଲା ମାଗଣା ଆଧାର ଅପଡେଟ୍ର ସମୟସୀମା। କେନ୍ଦ୍ର ସରକାର ମାଗଣା ଆଧାର ଅପଡେଟ୍ ସମୟସୀମା ବୃଦ୍ଧି କରିଛନ୍ତି। ଏହି ଅନୁଯାୟୀ ଭାରତୀୟ ସ୍ୱତନ୍ତ୍ର ପରିଚୟ କର୍ତ୍ତୃପକ୍ଷ ମାଗଣା ଅନଲାଇନ୍ ଆଧାର ଡକୁମେଣ୍ଟ ଅପଡେଟ୍ ସମୟ ସୀମା 1 ବର୍ଷ ବଢ଼ାଇ ଦେଇଛନ୍ତି। ଏହା ଲୋକମାନଙ୍କୁ ସେମାନଙ୍କର ଆଧାରରେ ସଠିକ୍ ସୂଚନା ଅପଡେଟ୍ କରିବାରେ ସାହାଯ୍ୟ କରିପାରିବ। ଯେଉଁମାନେ ବିବାହ ଠିକଣା ପରିବର୍ତ୍ତନ କିମ୍ବା ଅନ୍ୟ କୌଣସି କାରଣରୁ ସେମାନଙ୍କର ଡକୁମେଣ୍ଟ ଅପଡେଟ୍ କରିବାକୁ ଚାହୁଁଛନ୍ତି ସେମାନେ ଏବେ ଏହି କାମ ମାଗଣାରେ କରିପାରିବେ। ଏହି ମାଗଣା ସେବା କେବଳ ମାଇ ଆଧାର ପୋର୍ଟାଲ ଉପଲବ୍ଧ ରହିଛି, ଯାହାଫଳରେ ଲୋକମାନେ ସହଜରେ ସେମାନଙ୍କର ସ୍ମାର୍ଟଫୋନ୍ କିମ୍ବା କମ୍ପ୍ୟୁଟରରୁ ଡକୁମେଣ୍ଟ ଦାଖଲ କରିପାରିବେ। ତେବେ ମାଗଣା ଆଧାର ଡକୁମେଣ୍ଟ ଅପଡେଟ୍ କରିବା ଶେଷ ତାରିଖ 2025 ଜୁନ୍ 14ରୁ 2026 ଜୁନ୍ 14 ପର୍ଯ୍ୟନ୍ତ ବୃଦ୍ଧି କରାଯାଇଛି। ଚାଲନ୍ତୁ ଦେଖିବା ପରବର୍ତ୍ତୀ ଅପଡେଟ୍ କ'ଣ ରହିଛି। ଦେଶ ପାଇଁ ଲଗାତାର ଆସୁଛି ଖୁସି ଖବର। ଅପେକ୍ଷା କରିଥିଲେ ଗ୍ରାହକ, ମିଳିଲା ଆଶ୍ୱସ୍ତି। ଦରଦାମ କମିବା କ୍ଷେତ୍ରରେ ଦେଶ ପାଇଁ ଲଗାତାର ଖୁସି ଖବର ଆସୁଛି। ପ୍ରଥମେ ମେ ମାସରେ ଖୁଚୁରା ମୁଦ୍ରାସ୍ଫୀତି 6 ବର୍ଷ ସର୍ବନିମ୍ନ ସ୍ତର ରଖା ଖସିଥିଲା। ଆଉ ଏବେ
होलसेल प्राइस इंडेक्स WPI बा पाइकारी मूल्य सूचकांक ह्रास घटी। सोमवार केंद्र सरकार पक्षर एने सूचना दी जाइए। प्रकाशित तथ्य अनुसार मे 2025 में पाइकारी मुद्रास्फीति 0.3% को खसी आसी, जहाँ 14 मासरे सर्वनिम्न ह्रास बोली कहुचे। या पूर्व एप्रिल मासरे WPI 0.85% रही। खाद्य, इंधन एवं प्राथमिक सामग्री भली प्रमुख जिनसगुड़िकर मूल्य ह्रास जो पाइकारी मुद्रास्फीति तल खसी। एने सोमवार उद्योग मंत्रालय पक्षर जारी होता सूचना प्रकाश पाई। तो सारा दिन यहपरी बछा बछा और गुरुत्वपूर्ण खबर जानापी आम चैनल को सब्सक्राइब कर रखुँ और आम वीडियो गोटे लाइक कर दिंतु। धन्यवाद।